ଆଜି ଆମେ ଜାନମା କି ଆମେ ବିନା ଏଟିଏମ୍ କାର୍ଡରେ କେନ୍ତା ଏଟିଏମ୍ ନୁ ପଇସା ବାହାର କର୍ମା। ତ ପହଲେ ପ୍ଲେ ଷ୍ଟୋରକେ ଯିମା ଆମେ, ଆଉ ପ୍ଲେ ଷ୍ଟୋରରେ ସର୍ଚ୍ଚ କର୍ମା ଏସବିଆଇ ୟୋନୋ। ତାରପରେ ତାକେ ଇନଷ୍ଟଲ୍ କରିନେମା। ତାପରେ ଓପନ୍ କର୍ମା ତାକେ। ଓପନ୍ କଲେ ରେଜିଷ୍ଟର କରବାର୍ ଲାଗି ତଲେ ତିନିଟା ଅପସନ୍ ଦିଆଯିବା। ତିନି ଭିତରୁ କେନ୍ସି ଗୁଟେ ନେ ଆମେ ମାନେ ରେଜିଷ୍ଟର କରିପାରମା। ଯଦି ଏସବିଆଇର ନୂଆ କଷ୍ଟମର ଆଅ, ତାହେଲେ ନ୍ୟୁ ଟୁ ଏସବିଆଇ ନେ ଯାଇକରି ଆମେ ରେଜିଷ୍ଟ୍ରେସନ କରିପାରମା। ଯଦି ପୁରୁଣା କଷ୍ଟମର ଆଅ, ତାହେଲେ ଏକ୍ଜିଷ୍ଟିଂ କଷ୍ଟମର ଯାଇକରି ଆମେ ରେଜିଷ୍ଟ୍ରେସନ କରିପାରମା। ଏକ୍ଜିଷ୍ଟିଂ କଷ୍ଟମରରେ ଏଣ୍ଟର କଲେ ସେ ଭିତରେ ବି ଆପଣଙ୍କ ସାମନାରେ ତିନିଟା ଅପସନ୍ ଦେଖାଇ ଦେବା। ଯଦି ଆପଣଙ୍କର ପାଖେ ଇଣ୍ଟରନେଟ୍ ବ୍ୟାଙ୍କିଂର ଆଇଡି ଅଛେ, ସେଥି ଆମେ ରେଜିଷ୍ଟ୍ରେସନ କରିପାରମା। ନାଇଁ ତ ଏଟିଏମ୍ କାର୍ଡ ଅଛେ ହେଲେ ଏଟିଏମ୍ କାର୍ଡ ରେଜିଷ୍ଟର କରିପାରମା। ନାଇଁ ତ ଆକାଉଣ୍ଟ ଡିଟେଲ୍ ଦେଇକରି ବି ଆମେ ରେଜିଷ୍ଟ୍ରେସନ କରିପାରମା। ରେଜିଷ୍ଟ୍ରେସନର ପ୍ରୋସେସ୍ ସରଲା ପରେ ଆମେ ବ୍ୟାକ୍ ଯିମା। ଆରୁ ଫେର୍ ସେ ଏସବିଆଇ ୟୋନୋକେ ଓପନ୍ କର୍ମା। ଓପନ୍ କଲା ପରେ ଆମର୍ ସାମନେ ସେ ୟୁଜର ଆଇଡି ଆଉ ପାସୱାର୍ଡ ମାଗବା। ସେନେ ଏମପିନ୍ ସେଟ୍ କରବାର ଗୁଟେ ଅପସନ୍ ଅଛେ। ଏମପିନ୍ ସେଟ୍ କରିଦେଲେ ହମକେ ସେ ୟୁଜର ଆଇଡି ଆଉ ପାସୱାର୍ଡ ଥର୍ ଥର୍ ନାଇଁ ମାଗେ। ଏମପିନ୍ ଥି ଆମେ ଲଗ୍ଇନ୍ କରିକି ଖୁଲି ପାରମା। ଲଗ୍ଇନ୍ ହେଲା ପରେ ଆମର୍ ସାମନେ ଏନ୍ତା ସେ ଏନ୍ତା ଇଣ୍ଟରଫେସ୍ ଦିଖେବା। ସାଇଡ୍ରେ ଯୋଉ ୟୋନୋ କ୍ୟାଶ୍ ଅପସନ୍ ଅଛେ, ସେନେ ଆମେ ଏଣ୍ଟର କର୍ମା। ତାରପରେ ଏଟିଏମ୍ର ଯୋଉ ଅପସନ୍ ଅଛେ, ସେନେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆମର୍ ସାମନେ ବାଲାନ୍ସ ଦେଖାବା ଆଉ ଆମାଉଣ୍ଟର ଅପସନ୍ ଆଏବା। ଆମେ ଯେତେ ପଇସା ବାହାର କରବା ଅଛେ, ସେନେ ଆମେ ସେତେ ଆମାଉଣ୍ଟ ଲେଖିଦେମା। ଧ୍ୟାନ ରଖବେ କି ଯେନ୍ ପଇସା ବାହାର କରବେ, ସେଟା 500ରେ ମଲ୍ଟିପ୍ଲାଏ ହଉଥିବାର କଥା, ଯେନ୍ତା 500, 1000, 2000, ଇ ହିସାବର। ତାରପରେ ଆମେ ନେକ୍ସଟ ବଟନ୍କେ କ୍ଲିକ୍ କରିଦେମା। ତାରପରେ ସେ ଗୁଟେ 6 ଡିଜିଟ୍ର ପିନ୍ ସେଟ୍ କରବାର୍ ଲାଗି କହେବା। ଆମେ 6 ଡିଜିଟ୍ର ଗୁଟେ ପିନ୍ ସେଟ୍ କରିଦେମା। ଯେନ୍ ପିନ୍ ନମ୍ବରଟା କି ଆମକେ ମନେ ରଖବାର୍ ପଡ଼ବା, ସେଟା ଆମକେ ଏଟିଏମ୍ରୁ ପଇସା ବାହାର କଲା ବେଲେ ଫେର୍ ଦରକାର ପଡ଼ବା। ତାରପରେ ନେକ୍ସଟ ବଟନ୍ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଆମର୍ ସାମନାନେ ସେ ଗୁଟେ ଯେନ୍ ଟ୍ରାଞ୍ଜାକ୍ସନ୍ର ରିଭ୍ୟୁ ଦେଖାବା। ଯଦି ସବୁ ଠିକ୍ ଅଛେ ହେଲେ ଟର୍ମ ଆଣ୍ଡ କଣ୍ଡିସନ୍କେ ଆମେ ଏଗ୍ରି କରିକରି କନଫର୍ମ ବଟନ୍କେ ଦବାମା। ତାରପରେ ବ୍ୟାଙ୍କ ତରଫନୁ ଆମର୍ ପାସ୍କେ ଗୁଟେ ଟ୍ରାଞ୍ଜାକ୍ସନ୍ ନମ୍ବରଟେ ଆସ୍ବା, ଯେନ୍ ଟ୍ରାଞ୍ଜାକ୍ସନ୍ ନମ୍ବରଟା କି 4 ଘଣ୍ଟା ତକ୍ ତାର୍ ଭ୍ୟାଲିଡିଟି ରହିପାରେ। 4 ଘଣ୍ଟା ଭିତରେ ଆମେ ପଇସା ବାହାର କରିପାରମା। ଏଟିଏମ୍ ନେ ପହଞ୍ଚଲା ପରେ ଯେନ୍ ତଲେ ୟୋନୋ କ୍ୟାଶ୍ ଥିସି ଅପସନ୍, ସେନେ କ୍ଲିକ୍ କରବେ। ତାରପରେ ମୋବାଇଲରେ ଯେନ୍ ମେସେଜ୍ ଆଇଥିବା 6 ଡିଜିଟ୍ର ପିନ୍, ସେଟା ଇନେ ଟାଇପ୍ କରିଦେବେ। ତାରପରେ କନଫର୍ମରେ କ୍ଲିକ୍ କରବେ। ତାରପରେ ପ୍ଲିଜ୍ ଏଣ୍ଟର ଆମାଉଣ୍ଟର ଅପସନ୍ ଆଏବା। ଆମେ ମୋବାଇଲରେ ଯେତେ ପଇସା ବାହାର କରବାର୍ ଲାଗି ଟ୍ରାଞ୍ଜାକ୍ସନ୍ କରିଥିଲା, ସେନେ ଆମେ ଇନେ ଏଣ୍ଟର କରିଦେମା ସେଟା। ତାରପରେ ୟେସ୍ କରିଦେବେ। ତାରପରେ ମୋବାଇଲରେ ଯେନ୍ ସେଟ୍ କରିଥିବା ଆମେ ନିଜେ ଯେନ୍ 6 ଡିଜିଟ୍ ୟୋନୋ କ୍ୟାଶ୍ କୋଡ଼୍ ଯେନ୍ ଆମେ ନିଜେ ବନେଇଥିଲା, ସେ ନମ୍ବରକେ ଇନେ ଟାଇପ୍ କରିଦେବେ। କନଫର୍ମରେ କ୍ଲିକ୍ କର୍ମା। ଏବେ ଦେଖିପାରୁଥିବେ କି ଆମର୍ ଟ୍ରାଞ୍ଜାକ୍ସନ୍ ପ୍ରୋସେସ୍ ନେ ଅଛେ। ଏବେ ଲେଖଲା "ପ୍ଲିଜ୍ କଲେକ୍ଟ କ୍ୟାଶ୍", ଆମର୍ ପଇସା ବାହାରି ପଡ଼ଲା, ଦେଖିପାରୁଥିବେ। ଆଶା କରୁଛୁ କି ଇ ଭିଡ଼ିଓଟା ଆପଣଙ୍କୁ ଭଲ ଲାଗିଥିବା। ଯଦି ଭଲ ଲାଗଲା ତେବେ ଆମର୍ ଚ୍ୟାନେଲ୍ ଶାଶ୍ୱତ ପ୍ରଡକ୍ସନ୍କେ ସବସ୍କ୍ରାଇବ୍ କର ଆଉ ଲାଇକ୍, ସେୟାର ବଟନ୍କେ ଦବାଇ ଦିଅ। ଧନ୍ୟବାଦ।